बहुत दिन पर से बाहर बाहर से नहीं उन्हीं चल चलेगा ना आउट जीव साली के आम नाल के पानी फुल पूरा हाँ बा हाँ हाँ आगे केम थिला पानी गुड़ा पड़ी खाला थिला ए तो भासी दियो पूरा पप्पा टिके वर्षा आसला वर्षा टिके टिके होगा ना सरीगला मुझे भल पाग अच्छी चली पड़े किए बस आण गलु भल उठी जाए पूरा जोर नहीं जाइए बादुड़ी सुटिंग करा कितने बादुड़ी लगी देखिए देखिए छिड़ा हाथ बादुड़ी देखिए कितने बादुड़ी हाँ हाँ ये हमारा बहुत बादुड़ी थाए हाँ जगतपुर बादुड़ी बगीचा जोड़ी समस्त जानिए यहाँ हाँ पानी सुटिंग करके ना मुझे सब भावे बादुड़ी गुड़ा जी सुटिंग करके आनी कि मास कर देखिए लास्ट में पानी गुड़ा सुटिंग कर आगे कमे दो सुटिंग होती कौन जानी तो पानी रखे ना घरी पानी पाख को नहीं जाए चिड़ा कि पानी एटे तो भासी जो पूरा बादुड़ी हाँ पूरा बादुड़ी पूरा अच्छा बादुड़ी के देखा कितनी बादुड़ी लगी बादुड़ी रुहती पटा मुंडे केनाल एटा राम हाई स्कूल तो मुँह डाली असुविधा खेला प्रबल पानी एटा बुड़ी उठी से कौन हाँ बा गोटे पहला से अरे जाओ आम चल दिया बहुत बड़टा पटा मुंडे ना हाँ पूरा फुल हाँ मैंने पूरा भाग भाग हो सार सीधा पड़े सेपटे तो शुआ ना एपटे बहुत शुआ नहीं गले केबिन नहीं गले भाई घर केबिन नहीं गले नहीं शिशु मंदिर टपी जाए रखी दो हाँ हाँ आसी जाने शिशु मंदिर हमारा चल मार्केट
ଉପରକୁ ଆସିଲୁ ଆଉ ବୁଲି ରୋଡ଼ ଉପରକୁ ଆସିଲେ ଆଉ ଏଇଟା ଖସି ପଡ଼ିଲା ବା ଯୋଉ ବାତ୍ୟାରେ। କ'ଣ ସୁଟିଂ ହେଉଛି କେଜାଣି ମୁଁ ତ ଧରିଛି ତାକୁ। ହଉଛି ଜଗତପୁର ଗାଁକୁ ଯିବାକୁ ରାସ୍ତା ଗାଁ ପୁରା ଏମିତି ଧରିଛି ଆମ ପୁରା ଗାଡ଼ି ଆସିଲା ବେଳେ ଫଳ ନେବା କେହି ନେଉନାହାନ୍ତି ଆମେ ନେବା ଘରକୁ କେହି ନେଉନାହାନ୍ତି କେଉଁଦିନ ଖାଇବାର ନାହିଁ। ବୁଢ଼ା ହେଇଥାଉ ଏଇଠି ବୁଲିବା ପାଇଁ ଆଉ କ'ଣ ଯାଉଛି ନା ଛାଣି ହେଲା ଭଳିଆ
ଏଇଟା ନୂଆ ଢାବା ହେଇଛି ନା ଆଜି ବନ୍ଦ ଅଛି ସନ୍ଧ୍ୟାବେଳେ ଖୋଲିବ ବିରୁପାଇନି ବଢ଼ିଆ ହେଇଛି ଯେ ଏଇଠୁ ଛୁଆ ଆସୁଛନ୍ତି ନା ଖୋଲିଲାଣି ଏଇଠୁ ଆସୁଛନ୍ତି ଛୁଆ ସବୁ ନେଇକି ଯାଉଛନ୍ତି ବା ଅର୍ଡ଼ର କରୁଛନ୍ତି ଏଇଠୁ ଆସିକି ନେଇ ଯାଉଛନ୍ତି ସବୁବେଳେ ବିରିୟାନୀ ନେଇ ଯାଉଛନ୍ତି ବା ଏଇଟା ଦହିବରା ଅଛି ନା କ'ଣ ଅଛି ଗଲା ସେଇଥିପାଇଁ ଧରି ପକାଉଛି ନାଇଟ୍ ଡ୍ରେସ୍ ତ ସେମିତି ସାଧା ସିଧା କ'ଣ ନାହିଁ ବରା 50 ଟଙ୍କା ଦିଅ ଆଉ ଗୋଟେ 20 ଟଙ୍କା ଦିଅ ଲାଇଟ୍ ମୋ ପୁଅ ଟିକେ ସୁଟିଂ କରିଦେବି ଆଉ ନେଇକି ଯା ନେଇକି ଯା ନେଇକି ଯା ଏଇଗୁଡ଼ା ଏତେ ଜିନିଷ ଆମେ କିଣିକି ଆଣିଛୁ ଆଉ ନାଇଁ ଆମେ ଖାଇବୁ ବ୍ଲଗ୍ କାହିଁ ଦେଖେଇବୁ ଆଉ ଆମେ ଫେରିଲେ ନାଇଁ ଦେଖିବା ଖରା ତ ହେଇଛି ମୁହଁ ଦେଖା ଯାଉନଥିବ କଳା ପଡ଼ିଯିବ ଖରା ଖରା ଜମାଣିଆ ବାଦୁଡ଼ି ମେନଲି ସୁଟିଂ କରିଛି ବଢ଼ିଆ ଲାଗୁଛି ବାଦୁଡ଼ି ଝାଳ ଜୋରରେ ସୁଟିଂ କରିକି ଯିବା ଚାଲ ହଁ ଏମାନେ ସବୁ କଟକରୁ ଆସିକି ରହିଛନ୍ତି ଏଠି ଯେଉଁ ମେଡ଼ିକାଲ ପାଖରେ ଯେଉଁଟା ସବୁ ଭଙ୍ଗାଗଲାନି ରାସ୍ତା ହଁ ହଁ ସେଇଠୁ ଆସିକି ଏଠି ସବୁ ରହିଛନ୍ତି ଏଇଟା ପୁରା ଖାଲି ଥିଲା ଆମର ନାଇଁ ଆଉ ନିଛାଟିଆ ଲାଗେ ପୁରା ଆମେ ପଳେଇ ଆସିଲୁ ପୁଣି ସରିଗଲା ଆମ ମାର୍କେଟିଂ କୋଉନ ଆସିବା ଆଉ କହିଲେ ଆସିବା ଏଇଠି ଗଛ ନାହିଁ ଏ କନିଆରୀ ଗଛ କଲରଟା ଭଲ ହେଇଛି କିଛି ଗଛ ନାହିଁ ଏଠି ଦେଖିବା ଏଠି ହଁ ଲଗେଇବା କାହିଁ କେଉଁଠି ହେଇନି ପିଜୁଳି କିନ୍ତୁ ବଢ଼ିଆ ହେଇଛି ଦେଖ ପିଜୁଳି ହେଇଛି ବଢ଼ିଆ ହଉ ଆସିବା ଏଇଟା ଜାମୁଡଳ ଗଛ ନାଇଁ ଜାମୁଡଳ ଆଇଲା ଆମେ କେଉଁଟା କ'ଣ ଦରକାର ଆମର କୋଉଟା କୋଉଟା ଫୁଲ ହଉ ଏଇଠି ରଖିବା ଆମ ଛପଟିଆ ଠେପ କରିବା